Buddhaṃ သစ္စာလေးပါးမြတ်တရားကို ပန်ကြားတည်တင် သိမြင်တော်မူသော မြတ်စွာဘုရား pūjemi. နိဗ္ဗာန်ကိုမြောက် ပူဇော်ရှိခိုးပါ၏ဘုရား။ Dhammaṃ မလေးတံ ပုရိတံ နိဗ္ဗာန်ပရိယတ္တိ ဟူဆိုအပ်သော ဆယ်ပါးသောတရားတော်မြတ်ကိုလည်း pūjemi. နိဗ္ဗာန်ကိုမြောက် ပူဇော်ရှိခိုးပါ၏ဘုရား။ Saṅghaṃ မက္ကရလေးယာ ဗလာရလေးယာ ဟူဆိုအပ်သော ရှစ်ယောက်သော အရိယသံဃာတော် ရှိသမျှပေါင်းတို့အား pūjemi. နိဗ္ဗာန်ကိုမြောက် ပူဇော်ရှိခိုးပါ၏ဘုရား။ Mātāpitūnaṃ pūjemi. Mātāpitūnaṃ မွေးသီးမိခင် ကျွေးဖခင်အား pūjemi. နိဗ္ဗာန်ကိုမြောက် ပူဇော်ရှိခိုးပါ၏ဘုရား။ Ācariyānaṃ pūjemi. Ācariyānaṃ သင်ဆရာ မြင်ဆရာ ကြားဆရာ ပေါင်းတို့နှင့်တကွ ဆရာသခင် ကျေးဇူးရှင်အပေါင်းတို့အား pūjemi. နိဗ္ဗာန်ကိုမြောက် ပူဇော်ရှိခိုးပါ၏ဘုရား။ အနန္တော အနန္တငါးပါးကို ရှိခိုး၏ဘုရား။ တပည့်တော်၏အပေါ်မှာ ကျေးဇူးရှိကြကုန်သော ကျေးဇူးရှိခဲ့ဖူးသော ကျေးဇူးရှင်အပေါင်းတို့နှင့်တကွ အသက်သေခါကုန်ဝါကြီးမှ ပုဂ္ဂိုလ်အပေါင်းတို့အား pūjemi. ပူဇော်ရှိခိုးပါ၏ဘုရား။ လုံးစုံများစွာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပယံ ဘေးကင်းစင်ဝေး ငြိမ်းအေးကြပါစေ။ ကြောက်တတ်မကြောက်တတ် နရဲများစွာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပယံ ဘေးကင်းစင်ဝေး ငြိမ်းအေးကြပါစေ။ မြင်အပ်မမြင်အပ် နရဲများစွာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပယံ ဘေးကင်းစင်ဝေး ငြိမ်းအေးကြပါစေ။ ဝေးနေနီးနေ နထွေများစွာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပယံ ဘေးကင်းစင်ဝေး ငြိမ်းအေးကြပါစေ။ ဘဝဆက်ဆုံးမဆုံးများစွာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပယံ ဘေးကင်းစင်ဝေး ငြိမ်းအေးကြပါစေ။ ရှေ့တိုအလတ် သုံးရက်ခန္ဓာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပယံ ဘေးကင်းစင်ဝေး ငြိမ်းအေးကြပါစေ။ ကြီးငယ်အလတ် သုံးရက်ခန္ဓာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပယံ ဘေးကင်းစင်ဝေး ငြိမ်းအေးကြပါစေ။ ဆူးကျုံအလတ် သုံးရက်ခန္ဓာ သတ္တဝါ ချမ်းသာကိုယ်စိတ်မြဲပါစေ။ ဥပယံ ဘေးကင်းစင်ဝေး ငြိမ်းအေးကြပါစေ။ လူအချင်းချင်း လက်ပတ်ခြင်း ကင်းရှင်းကြပါစေ။ အထင်သေးခြင်း အချင်းချင်း ကင်းရှင်းကြပါစေ။ ဆင်းရဲလိုခြင်း အချင်းချင်း ကင်းဝေးကြပါစေ။ ဟောဒီ 31 ဘုံထဲမှာ ရှိရှိသမျှသော လူနတ်ဗြဟ္မာသတ္တဝါအပေါင်းတို့နှင့်တကွ ဝေၼေယျ သုခိတ ဒုက္ခိတ သတ္တဝါအပေါင်းတို့သည် ကိုယ်စိတ်နှစ်ဖြာ ဘေးဘယာဝေးကွာ၍ ကျန်းမာချမ်းသာကြပါစေ။ အထက်ဗြဟ္မာပြည်တိုင်အောင် နတ်မြတ်နတ်ကောင်း နတ်ဗြဟ္မာအပေါင်းတို့နှင့်တကွ စကြဝဠာတိုက်တစ်သောင်းမှာ စောင့်ရှောက်ကြကုန်သော သာသနာစောင့် နတ်မင်းကြီးလေးပါးပေါင်းတို့နှင့်တကွ အားလုံးသော နတ်မြတ်နတ်ကောင်း နတ်ဗြဟ္မာအပေါင်းတို့သည် ကိုယ်စိတ်နှစ်ဖြာ ဘေးဘယာဝေးကွာ၍ ကျန်းမာချမ်းသာကြပါစေ။ အားလုံးသော နတ်မြတ်နတ်ကောင်း နတ်ဗြဟ္မာအပေါင်းတို့ အကျွန်ုပ်၏ကုသိုလ်များကို သာဓုအနုမောဒနာ ခေါ်ဆိုနိုင်ရန် ကြွတော်မူကြပါကုန်လော။ ဟောဒီ 31 ဘုံထဲမှာ ရှိရှိသမျှသော အရပ် 10 မျက်နှာ အရပ် 8 မျက်နှာ အရပ် 4 မျက်နှာမှာ ရှိရှိသမျှသော လူနတ်ဗြဟ္မာသတ္တဝါအပေါင်းတို့နှင့်တကွ ဝေၼေယျ သုခိတ ဒုက္ခိတ သတ္တဝါအပေါင်းတို့နှင့်တကွ မြင်ရမမြင်သော ပုဂ္ဂိုလ်အပေါင်းတို့ အကျွန်ုပ်၏ကုသိုလ်များကို သာဓုအနုမောဒနာ ခေါ်ဆိုနိုင်ရန် ကြွတော်မူကြပါကုန်လော။ ဘုန်းဘုန်းကြီး နိုင်နာနှင့်တကွ အဖေကမောင် အကိုစိုးစိုး အကိုချိုအေး အကိုချိုမွေး အကိုမိုးဦးတို့သည် ကျရာရပ်ကနေပြီးတော့ အကျွန်ုပ်၏ကုသိုလ်များကို သာဓုအနုမောဒနာ ခေါ်ဆိုနိုင်ရန် ကြွတော်မူကြပါကုန်လော။ အကျွန်ုပ်၏ကုသိုလ်များကို သာဓုအနုမောဒနာ ခေါ်ဆိုနိုင်ရန် ကြွတော်မူကြပါကုန်လော။ အဝေစိမှာရှိသော ငရဲတနည်း ယမမင်းကြီးနှင့်တကွ ငရဲတိရစ္ဆာန် ပိဋက အသူရကဲ မယိမတင့်တယ်သော သတ္တဝါအပေါင်းတို့နှင့်တကွ မြင်မမြင်သော ပုဂ္ဂိုလ်အပေါင်းတို့အားလည်းပဲ အကျွန်ုပ် ပင်ဖိတ်တော်မူပါ၏။ အကျွန်ုပ်ကုသိုလ်များကို သာဓုအနုမောဒနာ ခေါ်ဆိုနိုင်ရန် ကြွတော်မူကြပါကုန်လော။ အားလုံးသော နတ်မြတ်နတ်ကောင်း နတ်ဗြဟ္မာအပေါင်းတို့နှင့်တကွ ဝေၼေယျ သုခိတ ဒုက္ခိတ သတ္တဝါအပေါင်းတို့ အကျွန်ုပ်၏ကုသိုလ်များကို သာဓုအနုမောဒနာ ခေါ်ဆိုနိုင်ရန် ကြွတော်မူကြပါကုန်လော။ အကျွန်ုပ် ပင်ဖိတ်တော်မူပါ၏။ အကျွန်ုပ်၏ကုသိုလ်များကို သာဓုအနုမောဒနာ ခေါ်ဆိုနိုင်၍ မိမိတို့လိုလားနှစ်သက်တောင့်တအပ်သော ဘုံဘဝသို့ ဝိဘဝတိုတိုဖြင့် မဂ်ဖိုလ်နိဗ္ဗာန်သို့ ရောက်ကြပါစေ။ နဝတ္တန်သာပရိသတ်များကိုလည်း ပိုင်ဆိုင်နိုင်ကြပါစေ။ နိဗ္ဗာန်နတ်သာရွှေပြည်မြတ်ကိုလည်း ရောက်ကြပါစေ၊ ရကြပါစေခြင်းအကျိုးငှာ အကျွန်ုပ်မေတ္တာပို့အမျှတမ်းပေးဝေပါ၏။ အကျွန်ုပ်ကုသိုလ်များကို သာဓုအနုမောဒနာခေါ်ဆိုနိုင်ရန် အားလုံးပဲကြွားရတော်မူကြပါကုန်လော။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. ဘုရားခွင့်တောင်းရန်။ Bhante bhagavā ādiññeyāni pāli alam ādibhyāla mahāmuttamaṃ todalamaṃ khama ထုတ်ပြန်ခွင့်မြတ် အာနန္ဒာဟု သက္ကတေဇာ ဧကရာနှင့် တေဇာကြီးမြင့် စံဖြူကဲ့တွင် ဖြူလက်ကာဆောင် မင်းအပေါင်းတို့၏ သိန်းသောင်းရန်ကာ လေးကျွန်းပြစေ သက္ကရာဇာ နရိန္ဒာနှင့် သက္ခာသက္ခ ပစ္စေကဗုဒ္ဓေ သမဏမုနိ တုမရှိသည် သီရိပဝတ္တ အတုလဟု ဒုပသနေ တရားမင်းအား သနားတော်ခံ ဂါရဝဖြင့် ပဏာမညွတ်ပြောင်း သတ္တလမောတလောင်းလျာ ဦးခေါင်းလမောတဝက်ကျို၍ ခြေကုပ်မတနာ ဆုံးဝတ်တာကို မြောက်ခါကြည်လဲ ဆယ်ချောင်းရိပ်ရည် ထိတ်တဲ့အကျွဲလက်စုံမွေ ရှစ်ခိုးပန္တရာ လျောက်ထပါသည် ကြွလာတော်မူပါ မြတ်စွာဘုရား၊ မြတ်စွာဘုရား။ ဘုရားပင့်ရန်။ ကကပ္ပဥ ပြာကရုစ ဝိဝတ္တထာ မဇ္ဈိမတော အဝံခိုဗျာ ဒက္ခိဏာတေ ရောင်ပိန်ငွငွ ကြွကြွပေါ်တံ မြေထဲပေါက်ရောက် ဖူးမြောက်ယူနေ ပင်စည်ခိုက်ပြန် ရွက်ညာအာယံ တခုမပြတ် ကူနဝရတ်သည် ဒေါမနတ်ပြောင်သကဲ့သို့ ရွှေညောင်ပင်အောက် ပေါက်ရောက်ထိုတွင် မြပလ္လင်၌ ရောင်တွင်ဖြိုးဖြိုး စိန်ကြိုးမြခိုင် ရုပ်ကအမောင် ဝံဝံရွရွ အလင်းရသော จิตတလရောင် စတုံမက တပဝန်းပြောင် သကဆောင်သော ရရောင်ရောရှ အလျံထွက်၍ လျှပ်စစ်ထွန်းလင်း ရောင်စုံခြင်းသည် နေမင်းသူရိယာ နေမင်းသူရိယာ ကဲဗမာသို့ ထိန်ဝါပြိုပြောင် အရောင်ခြောက်ပြာ ဆရာသံလပလ္လင် မနိုင်မူကခါနှင့် ဝဲရှက်ကွေ နေတော်မူသော သဗ္ဗညုရှင်တော်မြတ်စွာဘုရား ဘုရားတပည့်တော်တို့အား သံသရာဇောဝကရမ ထွန်းမြောက်၍ ကိုယ်တန်ကြွတော်မူပါသည့်အကြောင်းကို ဆယ်ချောင်းဟရာ ကြပရုမာကဲ့သို့ ထိတ်တဲ့အကျွဲလက်စုံမူ၍ ရှိခိုးပန္တရာ လျောက်ထပါသည် ကြွလာတော်မူပါ မြတ်စွာဘုရား၊ မြတ်စွာဘုရား။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddha sāsanaṃ siraṃ tiṭṭhatu, Buddha sāsanaṃ siraṃ tiṭṭhatu, Buddha sāsanaṃ siraṃ tiṭṭhatu ပါဘုရား။ Anekā jāti saṃsāraṃ saṃsāvidaṃ anibbidaṃ gahakāraṃ gahesanto dukkhā jāti punappunaṃ. Gahakāraka tiṭṭhati puna gehaṃ na gahati sabbadevadukkhāpakkhā gahakūṭaṃ visaṅkhataṃ. Visaṅkhārakaṃ cittaṃ taṇhānaṃ khayamissaraṃ. Avijjāpaccayā saṅkhārā, saṅkhārāpaccayā viññāṇaṃ, viññāṇapaccayā nāmarūpaṃ, nāmarūpāpaccayā saḷāyatanaṃ, saḷāyatanapaccayā phasso, phassapaccayā vedanā, vedanāpaccayā taṇhā, taṇhāpaccayā upādānaṃ, upādānapaccayā bhavo, bhavapaccayā jāti, jātipaccayā jarāmaraṇa sokaparidevadukkhādomanassupāyāsā sambhavanti. Evametassa kevalassa dukkhakkhandhassa samudayo hoti. Avijjā yatheva asesā virāganirodhā saṅkhāranirodho, saṅkhāranirodhā viññāṇanirodho, viññāṇanirodhā nāmarūpanirodho, nāmarūpanirodhā saḷāyatananirodho, saḷāyatananirodhā phassanirodho, phassanirodhā vedanānirodho, vedanānirodhā taṇhānirodho, taṇhānirodhā upādānanirodho, upādānanirodhā bhavanirodho, bhavanirodhā jātinirodho, jātinirodhā jarāmaraṇasokaparidevadukkhadomanassupāyāsā nirujjhanti. Evametassa kevalassa dukkhakkhandhassa nirodho hoti. Yathā ve pātubhūto dhammā ātāpino jhāyato brāhmaṇassa aṭṭhassa gaṅgā upayanti sabbā yato pajānāti sahetu dhammā. Yathā ve pātubhūto dhammā ātāpino jhāyato brāhmaṇassa aṭṭhassa gaṅgā upayanti sabbā yato khayaṃ paccayā na āveti. Yathā ve pātubhūto dhammā ātāpino jhāyato brāhmaṇassa virūpayaṃ tiṭṭhati mānasenaṃ suriyo va obhāsayamantalikkhaṃ. Hetupaccayo, ārammaṇapaccayo, adhipatipaccayo, anantarapaccayo, Samanantarapassayo, tathāgatapassayo, aññamaññapassayo, niyyānikappassayo, upanissayapassayo, purejātapassayo, pacchājātapassayo, āsevanapassayo, kammapassayo, vipākapassayo, āhārapassayo, indriyapassayo, jhānapassayo, maggapassayo, sampayuttapassayo, vippayuttapassayo, atthipassayo, natthipassayo, vigatapassayo, avigatapassayo hoti. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavā. Jayanto bodhiyā mūle sakyānaṃ nandivaḍḍhano, evameva jayo hotu jayassu jayamaṅgale. Aparājitapallaṅke sīse puthuvipukkhale abhiseke sabbabuddhānaṃ aggappatto pamodati. Sādhu, sādhu, sādhu ပါ မြတ်စွာဘုရား။ Okāsa, okāsa, okāsa. ကာယကံ ဝစီကံ မနောကံ သဗ္ဗဒေါသ ခပ်သိမ်းသော အပြစ်တို့ကို ပျောက်ပါစေခြင်းအကျိုးငှာ ပထမ ဒုတိယ တတိယ တစ်ကြိမ် နှစ်ကြိမ် သုံးကြိမ်မြောက်အောင် ဘုရားရတနာ တရားရတနာ သံဃာရတနာ ရတနာမြတ်သုံးပါးပေါင်းတို့ကို အရိုအသေ အလေးအမြတ် လက်ဆောင်မို့၍ ရှိခိုးပူဇော် ဖူးမြော်မတ်လျှော့ ကန်တော့ပါ၏ မြတ်စွာဘုရား။ ကန်တော့ရသော အကျိုးအကြောင်း အပါယ်လေးပါး ကံသုံးပါး ရပ်ပြီးရှစ်ပါး ရန်သူမျိုးငါးပါး ဝိပဿိတရားလေးပါး ပြဿနာတရားငါးပါးပေါင်းတို့မှ အခါခပ်သိမ်း ကင်းလွတ်ငြိမ်းသည်ဖြစ်၍ မဂ်တရား ဖိုလ်တရား နိဗ္ဗာန်ချမ်းသာတရားတော်မြတ်ကို ရောက်ရရရပါလို၏ မြတ်စွာဘုရား။ Ahaṃ bhante tisaraṇena saha pañcasīlaṃ dhammaṃ yācāmi, anuggahaṃ katvā sīlaṃ detha me bhante. Dutiyampi ahaṃ bhante tisaraṇena saha pañcasīlaṃ dhammaṃ yācāmi, anuggahaṃ katvā sīlaṃ detha me bhante. Tatiyampi ahaṃ bhante tisaraṇena saha pañcasīlaṃ dhammaṃ yācāmi, anuggahaṃ katvā sīlaṃ detha me bhante. အာမဘန္တေ ပါ မြတ်စွာဘုရား။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. အာမဘန္တေ ပါ မြတ်စွာဘုရား။ Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. သူတစ်ပါးအသက် သတ္တုလတ် မသတ်အသက်ရှည်၊ ခိုးသူငမွဲ မခိုးဘဲ အမြဲချမ်းသာမည်။ သူများသားသမီး ဖျက်ဆီးနုဝဲ ဖြစ်မည်။ နတ်ဘုံလူဖြစ်ရှုံး၍ အဆုံးရှောင်ရန် အကျိုးပြ ဧကရနိုင်သည်။ လိမ်ပြောသူများ စကားမအောင် ပုပ်အောင် ပါးစပ်မွေးလက် သတိရှက်ဖွယ် ပြုမှုအပြီး ရှောင်ရန် အကျိုးပြ ဧကရနိုင်သည်။ သောက်စားမူးယစ် အယူဖြစ်ပြန် သိဉာဏ်ထိုင်းမှိုင်း လူတိုင်းစက်ဆုပ် အဆုံးရှောင်ရန် အကျိုးပြ ဧကရနိုင်သည်။ ငါးပါးသီလ လုံခြုံကာ မုချအပါယ် လွတ်နိုင်သည်။ ငါးပါးသီလ မလုံကာ မုချအပါယ် လာနိုင်သည်။ Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Sambuddhe aṭṭhavīsañca dvādasañca sahassake pañcasatasahassāni namāmi sirasā ahaṃ. Appakā vālukā gaṅgā nanda nibbuta jinā tesaṃ dhammañca saṅghañca ādakkena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. အတ္ထဝီသံ သုံးပါးဘဝ သုံးလောကတွင် ဉာဏ်အရောင်ပင် အောင်ပိတ်သိနေ ကျေးဇူးကုန်သော Sambuddhe တန်ဆောင်မမဉာဏ်ဝါဖြင့် သစ္စာပွင့်လင်းတရားမင်းတို့ကို၎င်း၊ dvādasañca sahassake နိဗ္ဗာန်ကင်းအောင် ဆောင်မွေလျောင်းသည့် 12000 ကုန်သော Sambuddhe တန်ဆောင်မမဉာဏ်ဝါဖြင့် သစ္စာဝင်းပြောင်းမြတ်ဘုန်းကောင်းတို့ကို၎င်း၊ appakā vālukā gaṅgā ဂင်္ဂါမြစ်တဲ့ ငွေသောင်းတို့ကို မစေထသော အနန္တသင်္ချာ ဂဏန်းရေတွက်မှတ်လီ စုံကိုင်းတိုင်းမြောက် မရောက်နိုင်ထသော nibbutā ဘို့စစ်သိမ်း၍ ငြိမ်းတော်မူပြီးထသော jinā ဇာနော ယဗန္လ မဟာငါးပြားကို အတိယမပုံရောင် ရက်ဖြင့် ချွတ်ပြဲလဲကူအောင်တော်မူသော ဘုရားရှင်ပေါင်းတို့ကို၎င်း၊ dhammañca တရားတော်မြတ်အပေါင်းကို၎င်း၊ saṅghañca တပည့်သားသံဃာတော်မြတ်အပေါင်းကို၎င်း၊ ādakkena ရိုသေစွာ ahaṃ ကျွန်ုပ်သည် sirasā ဦးခေါင်းရတနာမြတ်အင်္ဂါဖြင့် namāmi ရှိခိုးပါ၏။ Namakārānubhāvena ဤသို့ရှိခိုးပူဇော်ဖူးမြော်မှန်လျှော်ကြရသော paṇāma ကုသိုလ်ကံစေတနာတို့ကြောင့် sabbe ကြွင်းမဲ့ဥဒ္ဓံ အလုံးစုံကုန်သော upaddave ဘေးရန်ဥပါဒ်တို့ကို hitvā ပယ်ဖြောက်၍ anekā antarāyāpi တပါးမက များလှစွာသော အန္တရာယ်ပေါင်းတို့သည်လည်း asesato အကြွင်းအကျန်မရှိသောအားဖြင့် vinassantu ပျောက်ပျက်စေကုန်သတည်း။ Ñātaṃ buddhesu ဝေကျော်ကြနိဒံအားဖြင့် puññassanto ကောင်းလျော်တတ်သာ ဗျတ္တတရိ စေရိမင်းစား ရှိတတ်လင်္ကာရှိကြိမ်သာ၏ နတ်သားပန်းမြို့ကိုးကြိမ်တို့လျော် ချုံမိုးညှင်းငါ အိပ်ရာဝင်မှုကိုးကြိမ်ဟူ၏ ရန်သူတို့များ 11 ခေါက်သည် ရှစ်ယောက်သောအခါ ရုပ်ပါကိုးကြိမ် စံရေသံတေ မဖွားနုမှု ရေမကိုးခေါက် မရေသောအခါ ဖွားမြောက်ခန္ဓာချမ်းသာရ၏ ခေတ္တနောင်တွင် သံလေးခြင်းနှင့် အပြင်တိုက်လောင် 1000 ရွတ်လေးရွတ်ထွက်ပေ ရွတ်လေးနှစ်ခေါက် ခရီးရောက်ရာ ခေါင်းမှာပန်းဆိုင်ရာ ဘေး၌လူယူဆိုင်မလင် ကလွတ်ငြိမ်း၏ ခပ်သိမ်းရောဂါ ပြပါလီကင်းသောကရှင်း၍ မင်းမင်းတကာ ကြည်သာမြတ်နိုး ရေပြည့်အိုးသို့ မညိုပန်းသွင်း နေတိုင်းပင်၏ ထက်ဝင်ရရ လူကပဲသို့ အံအဲဆက်လောက် ထွန်းတောက်ပါဝင်ပွင့်လင်း သာသနာဖွားကြောင်းရှာ၍ စန္ဒာလာမင်း ကောင်းကင်ခြင်းသို့ ကောင်းခြင်းထွေထွေ ကောင်းကျိုးဝေသည် သမ္ဗုဒ္ဓေ အကျိုးတည် သမ္ဗုဒ္ဓေ တကိုးတည် သုံးလူရှင်ပင် ကျုံးတိတ်တင် သောင်းကွင်စัจ java လနတ်ဖြတ်မှတို့ ညီညာရုပ်စု တတ်မှမှုကြောင့် ယရုနဂို ရွှင်ရွှင်ဆိုသည် ဝါဆိုလာဖြင့် ကျွမ်းမင်းနေဝဲ ချမ်းမြေ့ကြည်ဖြူ တန်တေယူသည် နတ်လူငြိမ်းမှုဂိတ်မှာကို တန်တေယူကာ စေလကြသော မဟာသက္ကရာဇ် 68 ကျုံ ကစုံလဖြင့် သောကြာနေ့ဝဲ ချမ်းမြေ့စုံစည်း လုံးပဏိန မဟိလိုက်စု ဖွာတော်မူသည် နတ်လူအောင်မြို့လမ်းမှာကို ပါမြင်မြောက်သော စัจ java နုဝဲ ပျိုနုနယ်၌ 38 နံ သိမ့်မြန်းပြီးလျက် 13 နှစ်လျှင် ဘုန်းသစ်လျှံ လူဆန်တော်မူ၍ ရန်မြူနုဖြိုး 29 ဝဲ လေးမျိုးနိမိတ် နတ်ပြရေးကြောင့် ရွှေစိတ်ညီညွတ် သံဝေဘုဂဝါ ဆိုလာပြီး ကြာမင်းနေဝဲ ချမ်းမြေ့ရကုံ တောရဲ့လုံသည် စုံမြန်းပင်ရိပ်ခမ်းမှာကို တောရဲ့မြိုင်ပေါ် 6 နှစ်ပျော်ရေး ခါရတဘုံ ပွင့်ချိန်ကြုံက ကစုံလပြီး စင်မင်းနေဝဲ မြစ်ပရမေ ပလင်းပွေတော် ရွှေညောင်တော်ကြီး ဘိတန်တိနဲ့ မညိရည်ဖြူ နေတော်မူတဲ့ ရန်မြူခပ်ပင် အမိုက်သင်းကို အလင်းပဲပြောင်း အလင်းပေါက်က ထွန်းတော်ဘုံမော် သောင်းလုံးကျော်သည် သုံးဘောလူတို့ ငြိမ်းမှာကို ဘုရားဖြစ်က မိဂရာသို့ စัจ java ရွှေဘွား ပြန့်ချိသွားရင် ငါးပါးဝကီ စုံအညီနှင့် မဟိတသောင်း တိုက်အပေါင်းမှ ခါညောင်းကလာ နတ်ပြမအား ဝါဆိုလာပြီး စနေနေ့ဝဲ ကြွေကြွေလျံတဲ့ ဓမ္မစက်ကို မိတ်မြတ်ထွေပြဟောပေါ်ကြားသည် တရားနတ်စီယွန်းတဲ့ကို တရားနတ်စီ စော်ရန်လီက သုံးမီပုံသာ တသောင်းထိုက်ဝဲ ကျွတ်ထိုက်သသူ နတ်လူပြမသတ္တဝါကို ခေမသောင်သိုးဖောင်းကတို့ ပြင်ဆောင်မှုပြီးခါ ဝါ 45 သက္က 80 ပြည့်စုံကျယ်က ရာ 48 သက္ကရာဇ်ဝဲ နေမလာနိုင်စံနိုင်မယုတ် ဥသိမ်းနာယုံ အင်ဂျင်စုံနိုင် ကစုံလပြည့် အင်္ဂါနေ့ဝဲ ချမ်းမြေ့နေဘူး စံတော်မူသည် ဝမ်းစုသောင်းလုံးကျော်တဲ့ကို နေဘူးစံပြီး ရှုမဲ့ဤသာ သိင်္ဂီရွှေလျော် အလောင်းတော်ကို ထိုရောကစုံလစုကြုံ၍ ကလုံနေဝဲ ကိုဝိမနော တတ္တိဇောလျင် ရှင်စောဉာဏ်စက် ဒိဋ္ဌံချက်ကြောင်း လျံထက်ကိုရော မိပူဇော်သည် ငွေသောရှစ်စိတ် ကျွန်းတဲ့ကို ဒ တို့ခွဲနတ်နှင့် သာချမ်းမြေကို စစ်ဆေးကြည့်ပြု အာရုံယူလျက် သုံးလူတို့ထက် နတ်မြတ်နတ်သား ထိုခေါင်ဖျား ကိုယ်တော်ဘုရားကို သုံးပါးမှန်စွာ ဝန္ဒနာဖြင့် ကထာပြုပြုခြင်းရှိကိုသည် ကောင်းစွာခပ်သိမ်းကြွယ်စေသော လောင်းတော်ညွန့်ဖူး ကွင်ဖြူဉာဏ်ရှင် တုသည်မြာနန်း ကြွလန်းဆန်းဆင် ဗြဟ္မာနတ်များ ညွတ်တော်ဖန်ဆင်း နေကြွမြတ် သက်ဆင်းသန္တိရှင် သုတ်တော်မြတ်မြတ် နေယဒေဝီ မာယာ မေဘွား နေယသာကီ ဝါနောလေယ စေလတကြီး ပုမနီ ဖွားအေးအောင်သန်းကြီး သင်မှုချောလျက် သောလဲချိန်ငါ ရသောနုထွန်း စုလျက်ပြင်ငါ ရာဟုသမျှ ဖွားလန်းမြင်လန်း နိဗ္ဗာန်က ထက်ချက်မြတ်ရေးမှ ဥရုဝေလာရေးမှ မြိုင်ကွင်ချောင်းနှင့် ကျင့်သုံးမြတ်ဖို့ အစဉ်သစ္စာပွင့်ပွဲ တင်ခဲ့အောင်မြတ်ပွဲတော်ဦး နေတုကြုံကိုက်ပင် ပါရာကျန်ငါ တွတ်တမ်းမြတ်ဝ ဝါကိပင်စံ သင်ပြလူနှင့် ပြမထလောင်း နှစ်ပေါင်းတကြိမ် ဓမ္မစဟောမြတ် နေ့စနေ မန္လာပင်မင်း အင်ဂျင်မြန်ရန် အတော်ခုလျက် ကြွေကြဘဝငိုဘွဲ ရုပ်ပဲပြိုလျက် ဆူညံအင်္ဂါနေ့ ပြောင်းရွှေ့ပြည်နိဗ္ဗာန် နန္ဒာကျောင်းနှင့် ရှေးကောင်းစီမံဒေသရှင်လင်း ထေဝင်းတောက်လျက် မျက်လောင်းမှ တပေါင်းတကြံ ကလုံးနှင့် ကြုံတွေ့တည်သောစံ ဘုန်းတော်ဆက်သန်း ဆက်သန်းဒေသ ရောင်ခြည်ညွန့်ဖူး ကွင်ဖြူဝေပြား တပည့်တော်များ သနညာတ ကျေးဇူးများ ကြွလန်းတည်လျက်ပါ မောတော်မြင့်မြင့်တင်းနှင့် ရာဇာဂုဏ်တော် စင်စင်ဝင့်ဝင့်ဝါဝါ အတုမရှိ မုနိမြတ်စွာ သွယ်ပြောင်း ဆယ်ကြောင်းဝန္ဒနာ မဟာဥက္ကရုဒ္ဓ ကြည်သာမြတ်နှင့် စိန်ကျောက်ထိန်တရောင်ဝါ ညွန့်ဖူးမို့ ကွင်ဖြူသရတို့ဘုရား ညွတ်တော်ဝန္ဒနာ ရောင်ခြည်ရှိန်လင်း ထိန်ဝင်းကြည်ကြည် ဘုန်းတော်ပွင့်လန်း တင်ဆက်သင်္ကီ တုပြန်ကွင်မြောင် လင်းတော်လင်းနီ သွယ်ပြောင်း ဆယ်ကြောင်းအင်စလီ ယုံနာနှိမ့်စာ မကြာသညာ ယုံနေနာ မျက်စိအမှန်စွာ အစုမယ ကာယခန္ဓာ မြောက်ရှု တကုလက္ခဏာ ယုံနာဒုက္ခ မကြာသညာ ယုံနေနာ မျက်စိအမှန်စွာ အစုမယ ကာယခန္ဓာ မြောက်ရှု တကုလက္ခဏာ ယုံနာအတ္တ မကြာသညာ ကိုယ်ကိုကိုယ်လည်း ရှုမြတ်ဓမ္မ အစုမယ ကာယခန္ဓာ မြောက်ရှု တကုလက္ခဏာ မြတ်စွာဘုရား ဟောပြ၏သုံးပြ ဖြစ်ပြမှုမြ ရှုကြထင်ထင် သင်္ခါရလမ်း မြောက်မှစင်စစ် မကိုင်မြဲလို့ ယံလဲကြရင် အနိစ္စ ဖြစ်ကြပြတ်မှုစဉ် တွေ့ဖို့မကကြော်ညာ လေးလျင်မကြည့်ပေမဲ့ ဆင်းရဲညှို့ညံ့ လောကဓာတ်တွေ မင်းကြိုင် ရှုသမျှ ဒုက္ခပုံကြီးပင် အတ္တရက ကာယကိုယ်ပင် အလိုမလိုက်ဘဲ ပြင်းပြင်းအစဉ် ကိုယ်ကိုမဟုတ် အယုတ်ပုံတွေ အနတ္တမကျသူတော်စင် မိန်းမယောက်ျားမကျ ယွန်းသွင်း ယွန်းစရာရုပ် စက်စုပ်ပွဲစဉ် နှကောင်းမဆန် ပုံသင်တွေရှင် အတုပရှုကြထားဝစဉ် ကဒါဝတ္တကိစ္စ တွေ့တွေ့ပစ္စည်းအရေး ငယ်တရပေ တိုင်းဟိုက်မော့မိုက်စော် စုဝေးဖို့တလေ ကိုယ်တွေ့ဤလူပြေ လူဘုံလူရဲ စက္ကဲရောက်လာ မုတ်ချဒုက္ခ ရှုပ်လာပေသာ စားရေးသောက်ရေး ဝေဝေပြပြ မေးရာရေးစ ဤခန္ဓာ သာဓု သာဓု သာဓုပါ။ မြတ်စွာဘုရား အလုံးစုံ နတ်မြတ်နဂါး နတ်ဗြဟ္မာအပေါင်းတို့နှင့် ဝေနေယျ သုခိတ ဒုက္ခိတ သတ္တဝါအပေါင်းတို့ အကျွန်ုပ် ဘုရားဂုဏ် တရားဂုဏ် သံဃာဂုဏ်များကို ရွတ်ဖတ်သရဲစေတော်မူပါမည်။ အားလုံးပဲ နာယူကြပါကုန်လော။ Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavā. အရဟံ ဂုဏ်တော် သော ဘဂဝတော ကျွန်ုပ်တို့ ဆရာ မြတ်စွာဘုရားသည် itipi ဤသို့လျှင် ဗြဟ္မာနတ်လူ သုံးပုံလူတို့၏ ကြည်ဖြူကောရော ပူဇော်သူကို ခံနိုင်ကြောင်းဖြစ်သော အတုမရှိသော သီလဂုဏ် သမာဓိဂုဏ် ပညာဂုဏ် ဝိမုတ္တိဂုဏ် ဝိမုတ္တိဉာဏဒသနဂုဏ်တို့နှင့် ပြည့်စုံတော်မူသောကြောင့်သည် အရဟံ အရဟံ မြည်တော်မူ၏။ သမ္မာသမ္ဗုဒ္ဓဂုဏ်တော် itipi so ဘဂဝတော ကျွန်ုပ်တို့ မြတ်စွာဘုရားသည် itipi ဤသို့လျှင် သော ဘဂဝတော ကျွန်ုပ်တို့ ဆရာ မြတ်စွာဘုရားသည် itipi ဤသို့လျှင် သစ္စာညီရာ ဓမ္မအပုံ အလုံးစုံကို အကုန်မကျန် မျက်ရွှေဉာဏ်ဖြင့် အမှန်တို့တွင် အလင်းထင်ပေါ် သိမြင်တော်မူသောအကြောင်းသည် သမ္မာသမ္ဗုဒ္ဓော သမ္မာသမ္ဗုဒ္ဓ မြည်တော်မူ၏။ ဝိဇ္ဇာစရဏဂုဏ်တော် သော ဘဂဝတော ကျွန်ုပ်တို့ ဆရာ မြတ်စွာဘုရားသည် itipi ဤသို့လျှင် စရဏအပြား 15 ထိ သုံးပါး ရှစ်ပြား ဉာဏ်ဝိဇ္ဇာတို့နှင့် ကောင်းစွာပြည့်စုံတော်မူသောအကြောင်းသည် ဝိဇ္ဇာစရဏသမ္ပန္နော ဝိဇ္ဇာစရဏသမ္ပန္န မြည်တော်မူ၏။ သုဂတဂုဏ်တော် သော ဘဂဝတော ကျွန်ုပ်တို့ ဆရာ မြတ်စွာဘုရားသည် itipi ဤသို့လျှင် သတ္တရဒိဋ္ဌိ ဥဇ္ဇေတဒိဋ္ဌိ မကပ်ညီဘဲ မဇ္ဈိမပဋိပ ကောင်းမြတ်ဖြောင့်တန်း မဂ္ဂင်လမ်းဖြင့် ရွှေနန်းပူရီ ဘေးမပြည်သို့ ကြွချီစပ်တော်မူသောကြောင့်သည် သုဂတော သုဂတ မြည်တော်မူ၏။ လောကဝိတုဂုဏ်တော် သော ဘဂဝတော ကျွန်ုပ်တို့ ဆရာ မြတ်စွာဘုရားသည် itipi ဤသို့လျှင် ကာမရူပ အရူပဟု လောကအပြင် ဘုံတစ်ခွင်ကို ကုန်စင်ခပ်သိမ်း မကျန်ကြွင်းအောင် အလျင်ထင်ပေါ် သိမြင်တော်မူသောအကြောင်းသည် lokavидū လောကဝိတု မည်တော်မူ၏။ Anuttaro ပုရိသဂုဏ်တော်။ Taṃ bhagavato ကျွန်ုပ်တို့ စရာ မြတ်စွာဘုရားသည် itipi ဤသို့လျှင် jātimaṃ puññamaṃ guṇamaṃ balamaṃ iddhimaṃ paññāmaṃ တို့ဖြင့် မိုးစွန်းကြွကြွ ငါတကားဟု ကျုံးဝါခတ္တ အစိတ်လျှင်သည် Nandopananda အင်္ဂုလိမာလ သစ္စက နှင့် ဘဂ္ဂ ဗြဟ္မာ သတ္တဝါတို့ကို desanaṃ သံ စိတ်ရငြိမ်းစေ အမြန်ပေးယဉ်ကျေး အောင်ပြုဆုံးမမှုဝယ် အတုမရှင် လွန်ကဲပြီးသောအကြောင်းသည် anuttaro purisadammasārathi အနုတ္တရော ပုရိသဓမ္မစာရထီ မည်တော်မူ၏။ Satthā devamanussānaṃ ဂုဏ်တော်။ Taṃ bhagavato ကျွန်ုပ်တို့ စရာ မြတ်စွာဘုရားသည် itipi ဤသို့လျှင် လူနတ်ဗြဟ္မာ သတ္တဝါအများ သောင်းထိုက် သာတိုက် ဝတ္တ ရွှေ့ပြောင်း ညွှန်ညောင်း ခရ ဆုံးမခံရ ဆရာသခင် ဦးထိပ်တင်ကြီး ဖြစ်တော်မူသောကြောင့်သည် satthā devamanussānaṃ သတ္ထာဒေဝမနုဿာန မည်တော်မူ၏။ Buddha ဂုဏ်တော်။ Taṃ bhagavato ကျွန်ုပ်တို့ စရာ မြတ်စွာဘုရားသည် itipi ဤသို့လျှင် သစ္စာလေးရပ် တရားမြတ်ကို လူနှင့်အများ သိထင်ရှားအောင် ဟောကြားထုတ်ဖော် သိစေတော်မူသောအကြောင်းသည် buddho ဗုဒ္ဓ မည်တော်မူ၏။ Bhagavā ဂုဏ်တော်။ Taṃ bhagavato ကျွန်ုပ်တို့ စရာ မြတ်စွာဘုရားသည် itipi ဤသို့လျှင် ဘုန်းတော်အနန္တ ကံတော်အနန္တ ဉာဏ်တော်အနန္တ တန်ခိုးတော်အနန္တ ကြီးမြတ်လှ၍ လောကသုံးပါး လူအများတို့ လေးစားကရုချီးပမှု ဖြစ်တော်မူသောအကြောင်းသည် bhagavā ဘဂဝါ မည်တော်မူ၏။ Tato arahaṃ အစ ဘဂဝါ အဆုံး ဘုံအကျိုးမြတ် ဘုန်းတော်ကြီးမှ ဂုဏ်ကိုးပါးနှင့် ပြည့်စုံတော်မူသော မြတ်စွာဘုရားကို ahaṃ မေမယံ ဘုရားတပည့်တော်သည် namo kāya vacī မနော ချည်လျက် သုံးလီ ဒွါရ ပဏာမ ဖြင့် ခြေသုတ် ပဆိုး မွှေးဆွဲ ကြိုသကဲ့သို့ မညိုကြိုးကာ ရှိခိုးကန်တော့ပါ၏။ မြတ်စွာဘုရား မြတ်စွာဘုရား။ တရားဂုဏ်တော် 6 ပါး။ Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhi. Svākkhāta ဂုဏ်တော်တဲ့ bhagavatā မြတ်စွာဘုရားသည် dhammo တရားတော်မြတ်ကို svākkhāto အစအလယ်အဆုံး သုံးပါးအစုံ ကောင်းခြင်းဂုဏ်နှင့် ပြည့်စုံစွာ ဟောကြားတော်မူအပ်ပေ၏။ Sandiṭṭhiko ဂုဏ်တော်။ Sandiṭṭhiko ကျင့်ဆောင်သူတို့အား ယခုဘဝ ပစ္စက၌ ပင် တိဋ္ဌဂုတွင် တွေ့မြင်ခံစားရသော ဂုဏ်ကျေးဇူးအထူးနှင့်လီ ပြည့်စုံတော်မူပေ၏။ Akāliko ဂုဏ်တော်။ Akāliko ကာလမရွေး ခြင်းသည်နေ့ပင် တွေ့မြင်ယုံကြည်ရသော ကောင်းကျိုးချမ်းသာနှင့်လီ ပြည့်စုံတော်မူပေ၏။ Ehipassiko ဂုဏ်တော်။ Ehipassiko လာရောက်ရှုမြင် ကျေးဇူးတင်မြတ်ဖြစ်၍ လာပါရှုပါ ကျင့်ကြံပါဟု မပါပါအောင် ခေါ်ဆောင်သွန်သွင်း တိုက်တွန်းခြင်းငှာ ထိုက်တန်စွာသော ဂုဏ်ထူးဝိသေသနှင့်လီ ပြည့်စုံတော်မူပေ၏။ Opanayiko ဂုဏ်တော်။ Opanayiko မိမိကာယ အဇ္ဈာတတွင် ရရှိပေါက်ရောက် ကိုယ်တွေ့မြောက်အောင် ကပ်၍ဆောင်တိုက်သော ဂုဏ်ထူးဝိသေသနှင့်လီ ပြည့်စုံတော်မူပေ၏။ Paccattaṃ veditabbo ဂုဏ်တော်။ ဝိညာဉ်ပညာရှိသူ ရှင်လူအပေါင်း သူတော်ကောင်းတို့သည် paccattaṃ အသီးသီးသော မိမိတို့၏ သန္တာန်၌ veditabbo ချမ်းသာလေစွာ ကောင်းလေစွာဟု ကာယစိတ္တသုခ၌ ပင် ထင်ထင်ရှားရှား ခံစားသိမြင်ရသော ဂုဏ်ထူးဝိသေသနှင့်လီ ပြည့်စုံတော်မူပေ၏။ Tato သောကထာ အစ veditabbo အဆုံး ဘုံဝဲကျိုးမြတ် ဘုန်းရှိန်ကြီးမား ဂုဏ်ခြောက်ပါးနှင့် ပြည့်စုံတော်မူသော တရားတော်မြတ်အပေါင်းကို ahaṃ မေမယံ ဘုရားတပည့်တော်သည် namo kāya vacī မနော ချည်လျက် သုံးလီ ဒွါရ ပဏာမ ဖြင့် ခြေသုတ် ပဆိုး မွှေးဆွဲ ကြိုသကဲ့သို့ မညိုကြိုးကာ ရှိခိုးကန်တော့ပါ၏။ မြတ်စွာဘုရား မြတ်စွာဘုရား။ သံဃာဂုဏ်တော်ကိုးပါး ပါဠိတော်။ Svāpaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Svāpaṭipanno ဂုဏ်တော်တဲ့ bhagavato မြတ်စွာဘုရား၏ sāvakasaṅgho sīlaṃ guṇaṃ paññaṃ kalyāṇaṃ purusaṃ အရှင်မင်း အရှင်မြတ်တို့နှင့်တကွ ပရမတ္ထသံဃာ အရိယာရှစ်ပါး အဓိပသံဃာတော်မြတ်အပေါင်းသည် svāpaṭipanno အထီးသီလ အထီးစိတ်ဓာတ် အထီးပညာ သိက္ခာသုံးရပ် လွန်ကောင်းမြတ်သော ပฏิပတ်ဂုဏ်နှင့်လီ ပြည့်စုံတော်မူပေ၏။ Ujupaṭipanno ဂုဏ်တော်။ Bhagavato မြတ်စွာဘုရား၏ sāvakasaṅgho sīlaṃ guṇaṃ paññaṃ kalyāṇaṃ purusaṃ အရှင်မင်း အရှင်မြတ်တို့နှင့်တကွ ပရမတ္ထသံဃာ အရိယာရှစ်ပါး အဓိပသံဃာတော်မြတ်အပေါင်းသည် ujupaṭipanno အထီးသီလ အထီးစိတ်ဓာတ် အထီးပညာ သိက္ခာသုံးရပ် လွန်ဖြောင့်မြတ်သော ပฏิပတ်ဂုဏ်နှင့်လီ ပြည့်စုံတော်မူပေ၏။ Ñāyapaṭipanno ဂုဏ်တော်။ bhagavato မြတ်စွာဘုရား၏ သာဝက သံဃော သီလဝံ ဂုဏဝံ ပညာဝံ ကလျာဏပရုဇ္ဇံ အရှင်ဘုန်း အရှင်မြတ်တို့နှင့်တကွ ပရမတ္ထသံဃာ အရိယာ ရှစ်ပါး တပိသသံဃာတော်မြတ်အပေါင်းသည် ညပဋိပန္နော အဓိသီလ အဓိစိတ္တ အဓိပညာ သိက္ခာသုံးရပ် လွန်သင့်မြတ်သော ပฏิပတ် ဂုဏ်နှင့်လီ ပြည့်စုံတော်မူပေ၏။ သာမိစီပဋိပန္န ကုန်သော ဘဂဝတော မြတ်စွာဘုရား၏ သာဝက သံဃော သီလဝံ ဂုဏဝံ ပညာဝံ ကလျာဏပရုဇ္ဇံ အရှင်ဘုန်း အရှင်မြတ်တို့နှင့်တကွ ပရမတ္ထသံဃာ အရိယာ ရှစ်ပါး တပိသသံဃာတော်မြတ်အပေါင်းသည် သာမိစီပဋိပန္နော အဓိသီလ အဓိစိတ္တ အဓိပညာ သိက္ခာသုံးရပ် ရိုသေအပ်သော ပฏิပတ် ဂုဏ်နှင့်လီ ပြည့်စုံတော်မူပေ၏။ Yadidaṃ yāni imāni cattāri purisayugāni အကျင့်လေးပါးသော ယောက်ျားမြတ်စုံတို့သည် သန္တိ ရှိကုန်၏။ Yadidaṃ yeme aṭṭha purisapuggalā အကျင့်ရှစ်ပါးသော ယောက်ျားမြတ်စုံတို့သည် သန္တိ ရှိကုန်၏။ အာယုဏ္ဏေယ ကုန်သော ဘဂဝတော မြတ်စွာဘုရား၏ ဧသာ ဧသော သာဝက သံဃော ဤလေးစုံရှစ်ပါး တပိသသံဃာတော်မြတ်ပေါင်းသည် အာဟုဏေယော အာဂန္တု ယွေးလာသော အလှူဝတ္ထုမျိုးကို ခံယူခြင်းငှာ တတ်နိုင်စွာသော သီလဂုဏ် သမာဓိဂုဏ် ပညာဂုဏ်နှင့်လီ ပြည့်စုံတော်မူပေ၏။ ပါဟုဏ္ဏေယ ကုန်သော ပါဟုဏ္ဏေယော လက်ဆောင်အလှူငှာ ယွေးလာသော အလှူဝတ္ထုမျိုးကို ခံယူခြင်းငှာ တတ်နိုင်စွာသော သီလဂုဏ် သမာဓိဂုဏ် ပညာဂုဏ်နှင့်လီ ပြည့်စုံတော်မူပေ၏။ ဒက္ခိဏေယ ကုန်သော ဒက္ခိဏေယော နောက်နောင်ဘဝ အကျိုးအပြည့် ပြုကြလိုနိုင်မြတ်သော အလှူဝတ္ထုမျိုးကို ခံယူခြင်းငှာ တတ်နိုင်စွာသော သီလဂုဏ် သမာဓိဂုဏ် ပညာဂုဏ်နှင့်လီ ပြည့်စုံတော်မူပေ၏။ အင်္စလိကရဏီယ ကုန်သော အင်္စလိကရဏီယော လူမင်း နတ်မင်း ဗြဟ္မာမင်းပေါင်းတို့၏ လက်အုပ်ချီးခြင်းကို ခံယူခြင်းငှာ တတ်နိုင်စွာသော သီလဂုဏ် သမာဓိဂုဏ် ပညာဂုဏ်နှင့်လီ ပြည့်စုံတော်မူပေ၏။ အနုတ္တရပုညကတ ကုန်သော လောကသားလူအပေါင်း၏ အနုတ္တရံ အတုမရှိ မမြတ်သော ပုညကတံ ကုသိုလ်မျိုးကို စိုက်ပျိုးကြရာ လယ်ယာမြေကောင်း သဝေလေး ဖြစ်တော်မူပေ၏။ တန္တော သော ပဋိပန္န အစ ပုညကတ အဆုံး ဘုန်းအကျိုးမြတ် ဘုန်းရှိန်ကြီးမား ဂုဏ်ကိုးပါးနှင့် ပြည့်စုံတော်မူသော သံဃာတော်ရှင်သူမြတ်ပေါင်းတို့ကို အဟံ မိမိဘုရားတပည့်တော်သည် namo kāya vacī မနော ခြေလျက် သုံးနည်း ဒွါရ ပဏာမဖြင့် ခြေသုံးပတ် ဆူးမွှေးစွဲ ကြိုးတကဲ့သို့ မညိုကြိုးကား ရှိခိုးကန်တော့ပါ၏။ မြတ်စွာဘုရား၊ မြတ်စွာဘုရား။ အားလုံးသော နတ်မြတ်နဂါး နတ်ဗြဟ္မာအပေါင်းတို့နှင့် ဝိနည်း သုဂတိ ဒုက္ခိတ သတ္တဝါအပေါင်းတို့ မြဲမမြဲသော ပုဂ္ဂိုလ်အပေါင်းတို့ အကျွန်ုပ်၏ ပရိတ်တရားတော်များကို နာယူကြပါကုန်လော။ အကျွန်ုပ် ပရိတ်တရားတော်များကို ရွတ်ဖတ်သရဲဆက်မူပါမည်။ အားလုံးပဲ နာယူကြပါကုန်လော။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Dhammassavanakālo ayambhadantā. Dhammassavanakālo ayambhadantā. Dhammassavanakālo ayambhadantā. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Ye thanā sannasittā tisaraṇasaraṇā atha lokaṃ, te devā bhummābhummā sahadī vā guṇagaṇagahaṇabyāvaṭā sabbakālaṃ. Ete āyantu devā varakanakamaye merurāje vasanto santo santosahetuṃ munivaravacanaṃ sotumaggasammagā. Sabbesu cakkavāḷesu yakkhā devā ca brahmano, yaṃ amhe kataṃ puññaṃ sabbasampattisādhakaṃ, sabbe taṃ anumoditvā samaggā sāsane ratā, pamādarahitā hontu ārakkhantu visesato. Sāsanassa ca lokassa vuḍḍhī bhavantu sabbadā. Sāsanampi ca lokassa devā rakkhantu sabbadā. Saddhiṃ hontu sukhī sabbe paṭivāse attano. Anīghā sumanā hontu saha sabbehi ñātibhi. Rājato vā corato vā manussato vā amanussato vā aggito vā udakato vā pisācato vā khāṇukato vā kaṇṭakato vā nakkhattato vā janapadarogato vā asaddhammato vā asandiṭṭhito vā asappurisato vā caṇḍahatthi-assa-miga-goṇa-kukkuṭa-ehi-vicchika-maṇisappa-ādibhi iṃsatintejassūpaddamāyyakkharakkhasādīhi nānābhayato vā nānārogato vā nānāupaddavato vā ārakkhaṃ gaṇhantu. Yaṃ maṅgalaṃ dvādasahi cintayentu sadevakā, suttā nānādigacchanti atha tesañca maṅgalaṃ. Desitaṃ devadevena sabbapāpavināsanaṃ sabbalokahithatthāya maṅgalaṃ taṃ bhaṇāma he. Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Atha kho aññatarā devatā abhikkantāya rattiyā abhikkantavaṇṇā kevalakappaṃ jetavanaṃ obhāsetvā yena bhagavā tenupasaṅkami, upasaṅkamitvā bhagavantaṃ abhivādetvā ekamantaṃ aṭṭhāsi. Ekamantaṃ ṭhitā kho sā devatā bhagavantaṃ gārayhā icchābhāsi. Bhū devamanussānaṃ maṅgalāni asesiyo, ākaṅkhamānā sotthānaṃpi maṅgalamuttamaṃ. Asevanā ca bālānaṃ paṇḍitānañca sevanā, pūjā ca pūjanīyānaṃ etammaṅgalamuttamaṃ. Paṭirūpadesavāso ca pubbe ca katapuññatā, attasammāpaṇidhi ca etammaṅgalamuttamaṃ. Bāhusaccañca sippañca vinayo ca susikkhito, subhāsitā ca yā vācā etammaṅgalamuttamaṃ. Mātāpituupaṭṭhānaṃ puttadārassa saṅgaho, anākulā ca kammantā etammaṅgalamuttamaṃ. Dānañca dhammacariyā ca ñātakānañca saṅgaho, anavajjāni kammāni etammaṅgalamuttamaṃ. Ātati viratī pāpā majjapānā ca saṃyamo, appamādo ca dhammesu etammaṅgalamuttamaṃ. Gāravo ca nivāto ca santuṭṭhī ca kataññutā, kālena dhammassavanaṃ etammaṅgalamuttamaṃ. Khantī ca sovacassatā samaṇānañca dassanaṃ, kālena dhammasākacchā etammaṅgalamuttamaṃ. Tapo ca brahmacariyañca ariyasaccāna dassanaṃ, nibbānasacchikiriyā ca etammaṅgalamuttamaṃ. Phuṭṭhassa lokadhammehi cittaṃ yassa na kampati, asokaṃ virajaṃ khemaṃ etammaṅgalamuttamaṃ. Etadettāni katvāna sabbatthamaparājitā, sabbattha sotthiṃ gacchanti tantesaṃ maṅgalamuttamaṃ. Maṅgalasuttaṃ niṭṭhitaṃ. Mabhaya. Sādhu, sādhu, sādhu ပါ မြတ်စွာဘုရား။ ရတနာသုတ်။ Paṇidhānato paṭṭhāya tathāgatassa dasa pāramiyo, dasa upapāramiyo, dasa paramatthapāramiyoti, samatiṃsa pāramiyo, pañcamāpariccāge, lokatthacariyaṃ, ñātatthacariyaṃ, buddhatthacariyaṃ, tisso cariyāyo, pacchimabhave gabbhāvakkantiṃ, jātipaṭikkamanappadhānacariyaṃ, bodhipallaṅke māravijayaṃ, sabbaññutañāṇappaṭivedhaṃ, dhammacakkampavattanaṃ, nava lokuttaradhammeti. Sabbepi nibbuthaguṇe āvajjetvā vesāliyā tīsu pākārantaresu tiyāmarattiṃ parittaṃ karonto āyasmā ānandatthero viya kāruññacittaṃ upaṭṭhapetvā. Koṭisatasahassesu cakkavāḷesu devatā, yassāṇaṃ paṭiggaṇhanti yañca vesāliyā pure, rogāmanussadubbhikkhasambhūtaṃ tividhaṃ bhayaṃ, khippamantaradhāpī parittaṃ taṃ bhaṇāma he. Yānīdha bhūtāni samāgatāni bhummāni vā yāni va antalikkhe, sabbeva bhūtā sumanā bhavantu, athopi sakkacca suṇantu bhāsitaṃ. Tasmā hi bhūtā nisāmetha sabbe, mettaṃ karotha mānusiyā pajāya, divā ca ratto ca haranti ye baliṃ, tasmā hi ne rakkhatha appamattā. Yaṅkiñci vittaṃ idha vā huraṃ vā, saggesu vā yaṃ ratanaṃ paṇītaṃ, na no samaṃ atthi tathāgatena, idampi buddhe ratanaṃ paṇītaṃ, etena saccena suvatthi hotu. Khayaṃ virāgaṃ amataṃ paṇītaṃ, yadajjhagā sakyamunī samāhito, na tena dhammena samatthi kiñci, idampi dhamme ratanaṃ paṇītaṃ, etena saccena suvatthi hotu. Yambuddhaseṭṭho parivaṇṇayī suciṃ, samādhimānantarikaññamāhu, samādhinā tena samo na vijjati, idampi dhamme ratanaṃ paṇītaṃ, etena saccena suvatthi hotu. Ye puggalā aṭṭha sataṃ pasatthā, cattāri etāni yugāni honti, te dakkhiṇeyyā sugatassa sāvakā, etesu dinnāni mahapphalāni, idampi saṅghe ratanaṃ paṇītaṃ, etena saccena suvatthi hotu. Ye suppayuttā manasā daḷhena, nikkāmino gotamasāsanamhi, te pattipattā amataṃ vigayha, laddhā mudhā nibbutiṃ bhuñjamānā, idampi saṅghe ratanaṃ paṇītaṃ, etena saccena suvatthi hotu. Yathindakhīlo pathavissito, siyā catubbhivāti asampakampiyo, tathūpamaṃ sappurisaṃ vadāmi, yo ariyasaccāni avecca passati, idampi saṅghe ratanaṃ paṇītaṃ, etena saccena suvatthi hotu. Ye ariyasaccāni vibhāvayanti, gambhīrapaññena sudesitāni, kiñcāpi te honti bhusaṃpattā, na te bhavaṃ aṭṭhamamādiyanti, idampi saṅghe ratanaṃ paṇītaṃ, etena saccena suvatthi hotu. Tāvāsa dassanasampadāya, cakkhumattāni honti sakkāyadiṭṭhi vicikicchitañca, sīlabbataṃ vāpi yadatthi kiñci, catūhapāyehi ca vippamutto, cāpi dānāni appabhāgantu, idampi saṅghe ratanaṃ paṇītaṃ, etena saccena suvatthi hotu. Kiñcāpi so kammaṃ karoti pāpakaṃ, kāyena vācā uda cetasā vā, appamādo tassa paṭicchadāya, appamādā tassa paṭipassahutā, idampi saṅghe ratanaṃ paṇītaṃ, etena saccena suvatthi hotu. Vanappagumbe yathā phussitagge, gimhānamāse paṭhamasmiṃ gimhe, tathūpamaṃ dhammavaraṃ adesesi, nibbānagāmiṃ paramaṃ hitāya, idampi buddhe ratanaṃ paṇītaṃ, etena saccena suvatthi hotu. Varo varaññū varado varāharo anuttaro dhammavaraṃ adesesi, idampi buddhe ratanaṃ paṇītaṃ, etena saccena suvatthi hotu. Khīṇaṃ purāṇaṃ navaṃ natthi sambhavaṃ, virattacittāyatike bhavasmiṃ, dakkhīṇabījā avuttamiṃ, nibbanti dhīrā yathāyampadīpo, idampi saṅghe ratanaṃ paṇītaṃ, etena saccena suvatthi hotu. Yānīdha bhūtāni samāgatāni bhummāni vā yāni va antalikkhe tathāgatehi devamanussapūjitaṃ buddhaṃ namassāma suvatthi hotu. Yānīdha bhūtāni samāgatāni bhummāni vā yāni va antalikkhe tathāgatehi devamanussapūjitaṃ dhammaṃ namassāma suvatthi hotu. Yānīdha bhūtāni samāgatāni bhummāni vā yāni va antalikkhe tathāgatehi devamanussapūjitaṃ saṅghaṃ namassāma suvatthi hotu. Ratanasuttaṃ niṭṭhitaṃ. Sādhu, sādhu, sādhu ပါ မြတ်စွာဘုရား။ မေတ္တာသုတ်။ Yassānubhāvato yakkhā neva dassenti bhīsanaṃ, yamhi cevānuyuñjanto rattindivamatandito, sukhaṃ supati sotthassa pāpaṃ kiñci na passati, evamādiguṇūpetaṃ parittaṃ taṃ bhaṇāma he. Karaṇīyamatthakusalena yaṃ sattā pāramī samijjhati, sakko ujū ca suhujū ca suvaco cassa mudu anatimānī. Santussako ca subharo ca appakicco ca sallahukavutti, santindriyo ca nipako ca appagabbho kulesvananugiddho. Na ca khuddamācare kiñci yena viññū pare upavadeyyuṃ. Sukhino vā khemino hontu sabbasattā bhavantu sukhitattā. Ye keci pāṇabhūtatthi tasā vā thāvarā vā anavasesā, dīghā ye va mahantā majjhimā rassakā aṇukathūlā. Diṭṭhā vā ye va adiṭṭhā ye va dūre vasanti avidūre, bhūtā vā sambhavesī vā sabbasattā bhavantu sukhitattā. Na paro paraṃ nikubbetha nātimaññetha katthaci naṃ kiñci, byārosanā paṭighasaññā nāññamaññassa dukkhamiccheyya. Mātā yathā niyaṃ puttamāyusā ekaputtamanurakkhe, evampi sabbabhūtesu mānasambhāvaye aparimāṇaṃ. Mettañca sabbalokasmiṃ mānasambhāvaye aparimāṇaṃ. Uddhaṃ adho ca tiriyañca asambādhaṃ averaṃ asapattaṃ. Tiṭṭhañcaraṃ nisinno vā sayāno yāvatāssa visuddhamiddho, etaṃ satiṃ adhiṭṭheyya brahmametaṃ vihāraṃ idhamāhu. Diṭṭhiñca anupagamma sīlavā dassanena sampanno, kāmesu vineyya gedhaṃ na hi jātu gabbhaseyya punaretī. Mettasuttaṃ niṭṭhitaṃ mā bhayā. Sādhu, sādhu, sādhu ပါ မြတ်စွာဘုရား။ ခန္ဓာသော sabbadhiddhajātīnaṃ devamānā Khandhato sabbadhiddhajātīnaṃ devamānā karaṃ viya yaṃ nāsesu visaṃ ghoraṃ sesañcāpi parikkheyaṃ anāgattamhi sabbadā sabbadā sabbapāṇinaṃ sabbasopi nivāreti parittaṃ taṃ bhaṇāma he. Virūpakkhi me mettaṃ mettaṃ indavalī me chabyāputthi me mettaṃ mettaṃ kaṇhakoramāgī ca apādakkhi me mettaṃ mettaṃ dipādakkhi me catuppadi me mettaṃ mettaṃ bahupadi me. Mā mā apādako hesi mā mā hesi dipādako mā mā catutto hesi mā mā hesi bahupado. Sabbe sattā sabbe pāṇā sabbe bhūtā ca kevalā sabbe bhadrāni passantu mā keci pāpamāgamā. Appamāṇo buddho appamāṇo dhammo appamāṇo saṅgho pamāṇavantāni sariṃsapāni vicchikā satapadī uṇṇānābhī sarabū mūsikā. Katā me rakkhā katā me parittaṃ paṭiggaṇhantu bhūtāni. Sohaṃ namo bhagavato namo sattannaṃ sammāsambuddhānaṃ. Khandhasuttaṃ niṭṭhitaṃ mā bhayā. Sādhu, sādhu, sādhu ပါ မြတ်စွာဘုရား။ Morāso vuttitaṃ vuttitaṃ nibbutaṃ morayonisaṃ yena taṃ vītarāgaṃ mahāsāraṃ vīnissaraṃ sirīsaṃ vāyamantami neva sakkhiṃ gnītuṃ brahmamantāni akkhātaṃ parittaṃ taṃ bhaṇāma he. Udetayaṃ cakkhumā ekarājā harissavaṇṇo paṭhavippabhāso taṃ taṃ namassāmi harissavaṇṇaṃ paṭhavippabhāsaṃ tejaputtāni tejaputtāni viharemu divasaṃ ye brāhmaṇā vedagu sabbadhamme te me namo te ca maṃ pālayantu. Namatthu buddhānaṃ namatthu bodhiyā namo oṃ buddhānaṃ namo oṃ bodhiyā. Imaṃ so parittaṃ katvā moro carati esanā. Ametayaṃ cakkhumā ekarājā harissavaṇṇo paṭhavippabhāso taṃ taṃ namassāmi harissavaṇṇaṃ paṭhavippabhāsaṃ tejaputtāni viharemu rattiṃ ye brāhmaṇā vedagu sabbadhamme te me namo te ca maṃ pālayantu. Namatthu buddhānaṃ namatthu bodhiyā namo oṃ buddhānaṃ namo vimuttiyā. Imaṃ so parittaṃ katvā moro vāsamakappayī. Morasuttaṃ niṭṭhitaṃ mā bhayā. Sādhu, sādhu, sādhu ပါ မြတ်စွာဘုရား။ Vuttaso vuttitaṃ vuttitaṃ nibbutaṃ vuttajātiyaṃ yassāsati janadāvaggi mahāsaraṃ vivijjayi. Therassa sārīputtassa lokanāthena bhāsitaṃ kappatāyamahātejaṃ parittaṃ taṃ bhaṇāma he. Atthi loke sīlaguṇo sijjaṃ soceyyanuddayā tena sijjena kāme sijjakariyamāgasaṃ. Sannipaṭa āvaraṇa, sannipaṭa āvajjana. Mātā pitā ca nikkhantā, jātaveda paṭikkama. Tādisaṃ kilesaṃ abhiccintito, dighī vucciṃsi soḷasakarīsāni, udakaṃ patvā yathā sikhī. Tissena me samo natthi, etā me tissa pāramī. Vuttaṃ suttaṃ niṭṭhitaṃ bhāveyya. Sādhu, sādhu, sādhu ပါ မြတ်စွာဘုရား။ တဇ္ဈဂသုတ်။ Yassānuttarena abhiyantalikkhepi pāṇino, parittaṃ mātikañcate bhūmiyaṃ viya sabbadā, sabbupaddavajalamayakkhasoṭhādisambhavā, gaṇanāni samuddanna parittaṃ taṃ bhaṇāma he. Evaṃ me sutaṃ. Ekaṃ samayaṃ bhagavā sāvatthiyaṃ viharati jetavane anāthapiṇḍikassa ārāme. Tatra kho bhagavā bhikkhū āmantesi bhikkhavoti. Bhadanteti te bhikkhū bhagavato paccassosuṃ. Bhagavā etadavoca: Buddhapubbaṃ bhikkhave devāsurasaṅgāmo sammāvipullo hoti. Atha kho bhikkhave sakko devo anāmikho deve tāvatiṃse āmantesi: Sace mānusā devānaṃ saṅgāmagatānaṃ uppajjeyya bhayaṃ vā bhītiṃ vā romāhaso vā mamañña tasmiṃ samaye dhajaggaṃ olokeyātha. Mamañño dhajaggaṃ olokayattha yaṃ bhavissati bhayaṃ vā bhītiṃ vā romāhaso vā so bhavissati. No ce me dhajaggaṃ olokeyyātha, atha pajāpatissa devarājassa dhajaggaṃ olokeyyātha. Pajāpatissa hi yo devarājassa dhajaggaṃ olokayattha yaṃ bhavissati bhayaṃ vā bhītiṃ vā romāhaso vā so bhavissati. No ce pajāpatissa devarājassa dhajaggaṃ olokeyyātha, atha varuṇassa devarājassa dhajaggaṃ olokeyyātha. Varuṇassa hi yo devarājassa dhajaggaṃ olokayattha yaṃ bhavissati bhayaṃ vā bhītiṃ vā romāhaso vā so bhavissati. No ce varuṇassa devarājassa dhajaggaṃ olokeyyātha, atha isānassa devarājassa dhajaggaṃ olokeyyātha. Isānassa hi yo devarājassa dhajaggaṃ olokayattha yaṃ bhavissati bhayaṃ vā bhītiṃ vā romāhaso vā so bhavissatīti. Taṃ kho pana bhikkhave sakkassa vā devānamindassa dhajaggaṃ olokayattha, pajāpatissa vā devarājassa dhajaggaṃ olokayattha, varuṇassa vā devarājassa dhajaggaṃ olokayattha, isānassa vā devarājassa dhajaggaṃ olokayattha yaṃ bhavissati bhayaṃ vā bhītiṃ vā romāhaso vā so bhavissatīti, no bhavissatīti. Taṃ kissa hetu? Sakko hi bhikkhave devānamindo avītarāgo avītadoso avītamoho bhīru chambhī utrāsī palāyati. Evañca kho bhikkhave evaṃ vadāmi: Sace tumhākaṃ bhikkhave araññakaraṇaṃ vā rukkhamūlakaraṇaṃ vā suññāgārakaraṇaṃ vā uppajjeyya bhayaṃ vā bhītiṃ vā romāhaso vā mamañña tasmiṃ samaye anussareyyātha. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Mamañño bhikkhave anussarataṃ yaṃ bhavissati bhayaṃ vā bhītiṃ vā romāhaso vā so bhavissati. No ce maṃ anussareyyātha, atha dhammaṃ anussareyyātha. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Dhammaṃ yo bhikkhave anussarataṃ yaṃ bhavissati bhayaṃ vā bhītiṃ vā romāhaso vā so bhavissati. No ce dhammaṃ anussareyyātha, atha saṅghaṃ anussareyyātha. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha purisapuggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Saṅghaṃ yo bhikkhave anussarataṃ yaṃ bhavissati bhayaṃ vā bhītiṃ vā romāhaso vā so bhavissati. Taṃ kissa hetu? Tathāgato hi bhikkhave arahaṃ sammāsambuddho vītarāgo vītadoso vītamoho abhīru acchambhī anutrāsī apalāyīti. Idamavoca bhagavā. Idaṃ katvāna sugato athāparaṃ etadavoca satthā: Araññe rukkhamūle va suññāgāre va bhikkhavo, anussareyyātha sambuddhaṃ bhayaṃ tumhāka no siyā. No ce buddhaṃ sareyyātha, lokasyeṭṭha narāparaṃ, atha dhammaṃ sareyyātha, niyyānikaṃ sudesitaṃ. No ce dhammaṃ sareyyātha, niyyānikaṃ sudesitaṃ, atha saṅghaṃ sareyyātha, puññakkhettaṃ anuttaraṃ. Evaṃ buddhaṃ sarantānaṃ dhammaṃ saṅghañca bhikkhavo, Byavasāmi tatvā lomahaṃ so na hessati. တစကသုတ္တံ niṭṭhitaṃ ပါဘုရား။ သာဓု သာဓု သာဓုပါ မြတ်စွာဘုရား။ အာဍာဏာတိယသုတ်။ Ābhaddante nāthattha sāsane sādhusammate amanussehi sande sarakkhibhi sakkāribhi parittānaṃ sarattānaṃ etādisā kuṭiyā yaṃ deseti mahāvīro parittaṃ taṃ bhaṇāma he. Vipassissa ca namatthu cakkhumantassa sirīmato sikhissapi ca namatthu sabbabhūtānukampino vessabhussa ca namatthu nhātakassa tapassino namatthu kakusandhassa mārasenā pamaddino koṇāgamanassa namatthu brāhmaṇassa vusīmato kassapassa ca namatthu upavhayasa sabbadhi aṅgīrasassa ca namatthu saccavajjasirīmato yo imaṃ dhammaṃ deseti sabbadukkhāpanūdanaṃ. Ye cāpi nibbutā loke yathābhūtaṃ vipassisuṃ te janā appesanā dhammaṃ taṃ vītasaṅkhāraṃ. Hitaṃ devamanussānaṃ yaṃ manasāmi gotamaṃ vijjācaraṇasampannaṃ taṃ vītasaṅkhāraṃ. Etesaññassa sambuddhā anekasatakoṭiyo vītasaṅkhāraṃ. Hitaṃ devamanussānaṃ yaṃ manasāmi gotamaṃ vijjācaraṇasampannaṃ taṃ vītasaṅkhāraṃ. Etesaññassa sambuddhā anekasatakoṭiyo. Sabbe buddhā samasamā sabbe buddhā mettikā sabbe dasabalūpetā vesārajjehupāgatā sabbe te paṭijānāhi āsabhaṇṭhānamuttamaṃ sīhanādaṃ nadantete paṭisāsu vītasaṅkhārā. Brahmacakkaṃ pavattati loke appaṭivijjhiyaṃ upetā buddhadhamme aṭṭhārasahi nāyakā dasasahassānupetā cittanupasaṅkamitā brahmābhabhāya soppabbā sabbe te munikuñjarā buddhā sabbaññuto ete sabbe khīṇāsavā jinā mahāpabhā mahātejā mahāpaññā mahabbalā mahākāruṇikā dhīrā sabbesānaṃ sukhāvahā. Dīpā nāthā patiṭṭhā ca tāṇā leṇā ca pāṇinaṃ gathiṃ mahessāsā saraṇā ca hitesino sadevakassa lokassa sabbe ete parāyaṇā tesāhaṃ sirasā pāde vandāmi purusottame vacasā manasā ceva vandāmete tathāgate sayane āsane ṭhāne gamane cāpi sabbadā sadā sukhena rakkhantu buddhā santukarā tuvaṃ. Buddhā santikarā tuvaṃ ṭhito saṅkhito santo mutto sabbabhayena ca sabbarogā vinimutto sabbasampattavijjito sabbaveramatikkanto nibbuto ca tuvaṃ bhava. Tesaṃ tejena sīlena khantimettābalena ca tepi amhenurakkhantu ārogyena sukhena ca. Purimaṃ disābhāge santi bhūtā mettikā tepi amhenurakkhantu ārogyena sukhena ca. Dakkhiṇasmiṃ disābhāge santi devā mettikā tepi amhenurakkhantu ārogyena sukhena ca. Pacchimasmiṃ disābhāge santi nāgā mettikā tepi amhenurakkhantu ārogyena sukhena ca. Uttarasmiṃ disābhāge santi yakkhā mettikā tepi amhenurakkhantu ārogyena sukhena ca. Puratthimena dhataraṭṭho dakkhiṇena virūḷhako pacchimena virūpakkho kuvero uttaraṃ disaṃ. Cattāro te mahārājā lokapālā yasassino tepi amhenurakkhantu ārogyena sukhena ca. Ākāsaṭṭhā ca bhummaṭṭhā devā nāgā mettikā tepi amhenurakkhantu ārogyena sukhena ca. Iddhimanto ca ye devā vasantā isasāsane tepi amhenurakkhantu ārogyena sukhena ca. Sabbītiyo vivajjantu soggo rogā vinassatu. Mā te bhavatvantarāyo sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino cattāro dhammā vaḍḍhanti āyu vaṇṇo sukhaṃ balaṃ. Āṭānāṭiyasuttaṃ niṭṭhitaṃ ပါဘုရား။ သာဓု သာဓု သာဓုပါ မြတ်စွာဘုရား။ အင်္ဂုလိမာလသုတ်။ Parittaṃ yaṃ bhaṇantassa nisinno ṭhānaso vanaṃ udakaṃpi vināseti sabbameva parissayaṃ. Suciṇṇā va uṭṭhānaṃ yassa sāteti tikkhaṇe therassa aṅgulimālassa lokanāthena bhāsitaṃ kappaṭṭhāyīmahātejaṃ parittaṃ taṃ bhaṇāma he. Yatohaṃ bhagini adhiyāya jātiyā jāto nābhijānāmi saccassa maraṇaṃ jīvitā voropetā. Tena saccena suvatthi hotu suddhikappassa. အင်္ဂုလိမာလသုတ္တံ niṭṭhitaṃ ပါဘုရား။ သာဓု သာဓု သာဓုပါ မြတ်စွာဘုရား။ bojjhaṅgato. Tantāre tantarādhānaṃ sabbadukkhavināsane, sattadhamme ca bojjhaṅge mārasenā pamaddane. Bujjhitvā ye cime sattā divā muttā Gotama ājātimāsarā byādhiṃ appamādaṃ nibbhayaṃ gatā. Evamādiguṇūpetaṃ anekaguṇasaṅgahaṃ. Osadhañca imaṃ mantaṃ bojjhaṅgañca bhaṇāma he. Bojjhaṅgo satisaṅkhāto dhammānaṃ vicayo tathā. Dhammānaṃ vicayo tathā, viriyampīti passaddhi bojjhaṅgañca tathāpare. Samādhupekkhābojjhaṅgā sattete sabbadassinā muninā sammadakkhātā bhāvitā bahulīkatā. Saṃvattanti abhiññāya nibbānāya ca bodhiyā. Etena saccavajjena sotthi te hotu sabbadā. Ekasmiṃ samaye nātho moggallānañca kassapaṃ gilāne dukkhite disvā bojjhaṅge satta desayi. Te ca taṃ abhinanditvā rogā mucciṃsu taṅkhaṇe. Etena saccavajjena sotthi te hotu sabbadā. Ekadā dhammarājāpi gelaññenābhipīḷito cundattherena taññeva bhaṇāpetvāna sādaraṃ. Sammoditvāna ābādhā tamhā vuṭṭhāsi ṭhānaso. Etena saccavajjena sotthi te hotu sabbadā. Pahīnā te ca ābādhā tiṇṇannampi mahesinaṃ maggāhatakilesāva pattānuppattidhammataṃ. Etena saccavajjena sotthi te hotu sabbadā. Bojjhaṅgasuttaṃ niṭṭhitaṃ maya. Sādhu, sādhu, sādhu ပါ မြတ်စွာဘုရား။ ပုဗ္ဗာဏသုတ်။ Yaṃ dunnimittaṃ avamaṅgalañca yo cāmanāpo sakuṇassa saddo pāpaggaho dussupinaṃ akantaṃ buddhānubhāvena vināsamentu. Yaṃ dunnimittaṃ avamaṅgalañca yo cāmanāpo sakuṇassa saddo pāpaggaho dussupinaṃ akantaṃ dhammānubhāvena vināsamentu. Yaṃ dunnimittaṃ avamaṅgalañca yo cāmanāpo sakuṇassa saddo pāpaggaho dussupinaṃ akantaṃ saṅghānubhāvena vināsamentu. Dukkhappattā ca niddukkhā bhayappattā ca nibbhayā sokappattā ca nissokā hontu sabbepi pāṇino. Ettāvatā ca amhehi sambhataṃ puññasampadaṃ sabbe devānumodantu sabbasampattisiddhiyā. Dānaṃ dadantu saddhāya sīlaṃ rakkhantu sabbadā bhāvanābhiratā hontu gacchantu devatāgatā. Sabbe buddhā balappattā paccekānañca yaṃ balaṃ arahantānañca tejena rakkhaṃ bandhāmi sabbaso. Yaṃ kiñci vittaṃ idha vā huraṃ vā saggesu vā yaṃ ratanaṃ paṇītaṃ na no samaṃ atthi tathāgatena idampi buddhe ratanaṃ paṇītaṃ etena saccena suvatthi hotu. Yaṃ kiñci vittaṃ idha vā huraṃ vā saggesu vā yaṃ ratanaṃ paṇītaṃ na no samaṃ atthi tathāgatena idampi dhamme ratanaṃ paṇītaṃ etena saccena suvatthi hotu. Yaṃ kiñci vittaṃ idha vā huraṃ vā saggesu vā yaṃ ratanaṃ paṇītaṃ na no samaṃ atthi tathāgatena idampi saṅghe ratanaṃ paṇītaṃ etena saccena suvatthi hotu. Bhavatu sabbamaṅgalaṃ rakkhantu sabbadevatā sabbabuddhānubhāvena sadā sukhī bhavantu te. Bhavatu sabbamaṅgalaṃ rakkhantu sabbadevatā sabbadhammānubhāvena sadā sukhī bhavantu te. Bhavatu sabbamaṅgalaṃ rakkhantu sabbadevatā sabbasaṅghānubhāvena sadā sukhī bhavantu te. Mahākāruṇiko nātho hitāya sabbapāṇinaṃ pūretvā pāramī sabbā patto sambodhimuttamaṃ. Etena saccavajjena sotthi te hotu sabbadā. Jayanto bodhiyā mūle sakyānaṃ nandivaḍḍhano evameva jayo hotu jayassu jayamaṅgale aparājitapallaṅke sīsupaddū puggale abhiseke sabbabuddhānaṃ aggappatto pamodati. Sunakkhattaṃ sumaṅgalaṃ supabhātaṃ suhuṭṭhitaṃ sukhaṇo sumuhutto ca suyiṭṭhaṃ brahmacārisu. Padakkhiṇaṃ kāyakammaṃ vācākammaṃ padakkhiṇaṃ padakkhiṇaṃ manokammaṃ paṇidhī te padakkhiṇe. Padakkhiṇāni katvāna labhantatthe padakkhiṇe. Te atthaladdhā sukhitā viruḷhā buddhasāsane arogā sukhitā hotha saha sabbehi ñātibhi. Pubbāṇasuttaṃ niṭṭhitaṃ maya. Bhesajjasuttaṃ niṭṭhitaṃ maya. Sādhu, sādhu, sādhu ပါ မြတ်စွာဘုရား။ သောလကထောတာ သဗ္ဗညုရှင်တော်မြတ်စွာဘုရား၊ ဘုရားတပည့်တော်၏ကုသိုလ်ကောင်းမှုကံတို့ အဖို့ဘာကတို့သည် အထက်ဗြဟ္မာပြည် တရောင်နှမြတ်နဂါး နတ်ဗြဟ္မာအပေါင်းတို့နှင့်တကွ စကြဝဠာ တတသောင်းမှ ဆောင်းမြောက်ကြကုန်သော သာသနာစောင့် နမိတ်ကြီးလေးပါးပေါင်းတို့နှင့်တကွ အလုံးသော နတ်မြတ်နဂါး နတ်ဗြဟ္မာအပေါင်းတို့အလည်းပဲ အမျှပေးဝေပါ၏။ ထိုကုသိုလ်ကောင်းမှုကံနှင့် အဖို့ဘာကတို့ကြောင့် ဘုရားတပည့်တော် မိခင်ဖြစ်တော်မူသော မိန့်တော်တနေ့ ဒီနေ့ ဒီအချိန်မှစ၍ အသက်ရာကျော်ရှိ၍ အနာမျိုး 96 ပါးမှ ကင်းစင်လွတ်မြောက်ပါလို့ မြတ်စွာဘုရား စိတ်ချမ်းသာခြင်း ကိုယ်ကျန်းမာခြင်းနဲ့ ပြည့်စုံ၍ အသက်အန္တရာယ်ဘေး ရန်သွယ်သွယ်ဘေး ဒုက္ခအန္တရာယ်ဘေး အပေါင်းတို့မှ ကင်းစင်လွတ်မြောက်၍ စိတ်သွားတိုင်းလည်း ကိုယ်ပါလိုရာဆန္ဒ လိုတတ်ရာ မတောင့်မတ မကြောက်မကြ ပြည့်စုံ၍ မရှိသောစကား ဘယ်သောအခါမှ မကြားရ၍ ဘုရားမှုရှိသော သံဃာတော်ရှင်သူမြတ် အပေါင်းတို့နှင့်တကွ လူနတ်ဗြဟ္မာသတ္တဝါအပေါင်းတို့အား အလှူရေစက်လက်နက်မကွာ လှူနိုင်တတ်နိုင်သော ပုဂ္ဂိုလ်တို့ ပုဂ္ဂိုလ်မြတ် အမေဖြစ်ရပါလို့ မြတ်စွာဘုရား အဖေနှင့်အမေပေါ်မှာ ကာယကံမှု ဝစီကံမှု မနောကံမှုများ ပြုလုပ်ခဲ့မိသည်ရှိသော ထိုအပြစ်တို့ကို ပျောက်ပါစေခြင်းအကျိုးငှာ ပထမ ဒုတိယ တတိယ တစ်ကြိမ် နှစ်ကြိမ် သုံးကြိမ်မြောက်အောင် ဝန်ချတောင်းပန်၍ ကန်တော့ပါ၏ ခွင့်လွှတ်တော်မူကြပါကုန်လော။ ဘဂဝါ ဘုန်းတော်ကြီး လတ်တော်မူသော မြတ်စွာဘုရား ဘုရားတည်တဲ့ ဤကုသိုလ်ကောင်းမှုကံတို့ အဖို့ ဘာဂတို့သည် ဘုရားတပည့်တော်၏ ဆရာတော်ဖြစ်တော်မူသော ဘုန်းဘုန်းကြီးနေနေတနှင့် ဘုန်းဘုန်းကြီးနေနေနှင့်တကွ အဖေကမောင်ကိုဆိုဆိုကိုချို၍ အကိုချိုမွေ အကိုမိုးတို့သည် ကောင်းရာသုဂတိဘုံဘဝကနေ သာဓုနုမောဒနာ ခေါ်ဆိုနိုင်ပါစေ။ ဘုန်းဘုန်းကြီးနေနေနှင့်တကွ အဖေကမောင်ကိုဆိုဆိုကိုချို၍ အကိုချိုမွေ အကိုမိုးတို့သည် ကြားရကနေ သာဓုနုမောဒနာ ခေါ်ဆိုနိုင်၍ မိမိတို့ လိုလားနှစ်သက်တောင့်တအပ်သော ဘုံဘဝသို့ ဝိဘဝတူတူဖြင့် မဂ်ဖိုလ်နိဗ္ဗာန်သို့ ရောက်ကြပါစေ။ နဝတ္တသပရိသတ်များကိုလည်း ရရှိကြပါစေ။ နိဗ္ဗာန်နတ်သာရွှေမြတ်ကိုလည်း ရောက်ကြပါစေခြင်းအကျိုးငှာ အကြင်တော်မေတ္တာကို အမြန်တမ်းပေးပါ၏။ ထိုကုသိုလ်တွေကို သာဓုနုမောဒနာ ခေါ်ဆိုနိုင်ရန် ကြွတော်မူကြပါကုန်လော။ ကြားရကနေ သာဓုနုမောဒနာကိုလည်း ကြွတော်မူကြပါကုန်လော။ ဘုန်းဘုန်းကြီးနေနေနှင့်တကွ အဖေကမောင်ကိုဆိုဆိုကိုချို၍ အကိုချိုမွေ အကိုမိုးတို့ပေါ်မှာ ကာယကံမှု ဝစီကံမှု မနောကံမှုများ ပြုလုပ်ခဲ့မိသည်ရှိသော ထိုအပြစ်တို့ကို ပျောက်ပါစေခြင်းအကျိုးငှာ ပထမ ဒုတိယ တတိယ တစ်ကြိမ် နှစ်ကြိမ် သုံးကြိမ်မြောက်အောင် ဝန်ချတောင်းပန်၍ ကန်တော့ပါ၏ ခွင့်လွှတ်တော်မူကြပါကုန်လော။ ဘဂဝါ ဘုန်းတော်ကြီး လတ်တော်မြတ်စွာဘုရား ဘုရားတည်တဲ့ ဤကုသိုလ်ကောင်းမှုကံတို့ အဖို့ ဘာဂတို့သည် ဘုရားတပည့်တော် ညီကိုမောင်နှမတွေ အားလုံးနှင့်တကွ ဆွေမျိုးမိတ်သင်္ဂဟအပေါင်းတို့နှင့်တကွ ဘုရားတပည့်တော် သားတော်တို့သည် ဒီနေ့ဒီအချိန်မှစ၍ အသက်ရာကျော်ရှိကြ၍ အနာမျိုး 96 ပါးမှ ကင်းစင်လွတ်မြောက်ကြပါလို့ မြတ်စွာဘုရား စိတ်ချမ်းသာခြင်း ကိုယ်ကျန်းမာခြင်းနှင့် ပြည့်စုံ၍ အသက်အန္တရာယ်ဘေး ရန်သွယ်သွယ်ဘေး ဒုက္ခအန္တရာယ်ဘေး ပေါင်းတို့မှ ကင်းစင်လွတ်မြောက်၍ စိတ်သွားတိုင်းလည်း ကိုယ်ပါလိုရာဆန္ဒ လိုတတ်ရာ မတောင့်မတ မကြောက်မကြ ပြည့်စုံကြ၍ မရှိသောစကား ဘယ်သောအခါမှ မကြားရ၍ ဘုရားမှုရှိသော သံဃာတော်ရှင်မြတ် အပေါင်းတို့နှင့်တကွ လူနတ်ဗြဟ္မာသတ္တဝါအပေါင်းတို့အား အလှူရေစက်လက်နက်မကွာ လှူနိုင်တတ်နိုင်သော ပုဂ္ဂိုလ်တို့ ပုဂ္ဂိုလ်မြတ်တွေ ဖြစ်ကြပါလို့ မြတ်စွာဘုရား ဘဂဝါ ဘုန်းတော်ကြီး လတ်တော်မြတ်စွာဘုရား ဘုရားတည်တဲ့ ဤကုသိုလ်ကောင်းမှုကံတို့ အဖို့ ဘာဂတို့သည် ဟောဒီ 31 ဘုံမှာ ရှိရှိသမျှသော အရပ် 10 မျက်နှာ အရပ် 8 မျက်နှာ အရပ် 4 မျက်နှာမှာ ရှိသမျှသော လူနတ်ဗြဟ္မာသတ္တဝါအပေါင်းတို့နှင့်တကွ ဝေနေယျ သုဂတ တုဂတ သတ္တဝါအပေါင်းတို့အား အမျှပေးဝေပါ၏။ အားလုံးသော နတ်မြတ်နတ်ကောင်း နတ်ဗြဟ္မာအပေါင်းတို့နှင့် ဝေနေယျ သုဂတ တုဂတ သတ္တဝါအပေါင်းတို့ အကျိုးနှင့်ကုသိုလ်ကို သာဓုနုမောဒနာ ခေါ်ဆိုနိုင်ကြပါစေ။ အဝီစိမှာရှိသော ငရဲတနံၤ ယမမင်းကြီးနှင့်တကွ ငရဲတရစ္ဆာန် ပိဋကတ် အသူတကယ် မဲမင်းနှင့်တကွ သတ္တဝါအပေါင်းတို့အား မြဲမမြဲသော ပုဂ္ဂိုလ်အပေါင်းတို့အားလည်းပဲ အကျွန်ုပ် အမျှတမ်းပေးဝေပါ၏။ အကျိုးနှင့်ကုသိုလ်တွေကို သာဓုနုမောဒနာ ခေါ်ဆိုနိုင်ကြပါစေ။ သာဓုနုမောဒနာ ခေါ်ဆိုနိုင် မိမိတို့ လိုလားနှစ်သက်တောင့်တအပ်သော ဘဝတိုးတိုးဖြင့် မဂ်ဖိုလ်နိဗ္ဗာန်သို့ ရောက်ကြပါစေ။ နဝတ္တသပရိသတ်များကိုလည်း ပိုင်ဆိုင်နိုင်ကြပါစေ။ နိဗ္ဗာန်နတ်သာရွှေမြတ်ကိုလည်း ရောက်ကြပါစေ။ ရကြပါစေ။ အကျိုးငှာ အကျွန်ုပ် ဤစိတ်တန်၍ အမျှတမ်းပေးဝေပါ၏။ အကျိုးနှင့်ကုသိုလ်တို့ သာဓုနုမောဒနာ ခေါ်ဆိုနိုင်ကြပါစေ။ အဲ့ဒီစိတ်ချင်းမှာ လောကသာသောကြတဲ့ တိရစ္ဆာန် အားလုံး လောကသာသောတွေ အားလုံးလည်း ကိုယ်စိတ်နှစ်ဖြာ ဘေးရန်ကင်း ကျန်းမာချမ်းသာကြပါစေ။ အားလုံးပဲ အသက်အန္တရာယ်ဘေး ရန်သူတွေဘေး ဒုက္ခတွေဘေး ပေါင်းမှာ ကင်းစင်လွတ်မြောက်ကြပါစေ။ စိတ်ချမ်းသာ ကိုယ်ကျန်းမာခြင်းနဲ့ ပြည့်စုံကြပါစေ။ ဘေးမသည့်ရန်မက ကြံနိုင်အောင်လည်း ဆောင်နိုင်မြောက်ကြပါစေ။ မိမိတို့မိသားစုနဲ့လည်း အမြန်ဆုံးဆုံတွေ့၍ ပျော်ရွှင်ငြိမ်းချမ်းသော မိသားစုဘဝလေးကို အမြန်ဆုံး ရရှိကြပါစေ။ အဲ့ဒီစိတ်ချင်းမှာ မြဲမမြဲသော ပုဂ္ဂိုလ်အပေါင်းတို့ကလည်းပဲ အကျွန်ုပ် အမျှတမ်းပေးပါ၏။ အကျွန်ုပ်ကုသိုလ်ကို အားလုံးပဲ သာဓုနုမောဒနာ ခေါ်ဆိုနိုင်ကြပါစေ။ ဘဂဝါ ဘုန်းတော်ကြီး လတ်တော်မြတ်စွာဘုရား ဘုရားတည်တဲ့ ဤကုသိုလ်ကောင်းမှုကံတို့ အဖို့ ဘာဂတို့သည် ဘုရားတပည့်တော် ဤကုသိုလ်ကောင်းမှုကံတို့ အဖို့ ဘာဂတို့ကြောင့် ဘုရားတပည့်တော်သည် ဒီနေ့ ဒီရက် ဒီချိန်မှစ၍ အသက်ရာကျော်ရှိ၍ အနာမျိုး 96 ပါးမှ ကင်းစင်လွတ်မြောက်ပါလို့ မြတ်စွာဘုရား စိတ်ချမ်းသာခြင်း ကိုယ်ကျန်းမာခြင်းနဲ့ ပြည့်စုံပါလို့ မြတ်စွာဘုရား အသက်အန္တရာယ်ဘေး ရန်သူတွေဘေး ဒုက္ခတွေဘေး ပေါ်မှာ ကင်းစင်လွတ်မြောက်၍ စိတ်သွားတိုင်းလည်း ကိုယ်ပါလိုရာဆန္ဒ လိုတတ်ရာ မတောင့်မတ မကြောက်မကြ ပြည့်စုံ မရှိသောစကား ဘယ်သောအခါမှ မကြားရ၍ ဘုရားမှုရှိသော သံဃာတော်ရှင်မြတ်ပေါင်းတို့နှင့်တကွ လူနတ်ဗြဟ္မာသတ္တဝါပေါင်းတို့အား အလှူရေစက်လက်နက်မကွာ လှူနိုင်တတ်နိုင်သော ပုဂ္ဂိုလ်တို့ ပုဂ္ဂိုလ်မြတ် ဖြစ်ရပါလို့ မြတ်စွာဘုရား အားလုံးသော နတ်မြတ်နတ်ကောင်း နတ်ဗြဟ္မာပေါင်းတို့နှင့်တကွ ဝေနေယျ သုဂတ တုဂတ သတ္တဝါပေါင်းတို့ အကျွန်ုပ်ကုသိုလ်ကို အားလုံးပဲ သာဓုနုမောဒနာ ခေါ်ဆိုနိုင်ကြပါစေ။ သာဓုနုမောဒနာ ခေါ်ဆိုနိုင်ကြ မိမိတို့ လိုလားနှစ်သက်တောင့်တသော ကောင်းသူရောက်ကြပါစေ။ ရကြပါစေ။ အကျွန်ုပ် အမျှတမ်းပေး အားလုံးသော နတ်မြတ်နတ်ကောင်း နတ်ဗြဟ္မာပေါင်းတို့ ဝေ aniyā dukkhitā dukkhitāya sattā မြဲမြံသောပုဂ္ဂိုလ်ပေါင်းတို့ အကုသိုလ်အားလုံးပဲ သာဓု။ Nānattaka tutta tutta vimānika petābāṇe ရဟန္တာမင်းကြီးကစ၍ ရေစတစ်ခွက် 31 ပုံ ကြည်လီကုန်သော ဗောဓိတစ်ပါး ဝိနည်းအပေါင်းတို့အား အမျှအတန် ပေးဝေပါ၏။ ထိုအကျွန်ုပ်နှင့်အတူတကွ အမျှရ၍ ချမ်းသာကြသည်၊ လန်းပျော်ကြသည်၊ ဝမ်းသာကြသည် ဖြစ်ကြပါစေကုန်သော။ အားလုံး ကျကြသမျှ ကုသိုလ်အမျှ၊ ကုသိုလ်အမျှ၊ ကုသိုလ်အမျှ ယူတော်မူကြပါကုန်လော။ သာဓု၊ သာဓု၊ သာဓု။ အားလုံး ကျကြသမျှ ကုသိုလ်အမျှ၊ ကုသိုလ်အမျှ၊ ကုသိုလ်အမျှ ယူတော်မူကြပါကုန်လော။ သာဓု၊ သာဓု၊ သာဓု။ အားလုံး ကျကြသမျှ ကုသိုလ်အမျှ၊ ကုသိုလ်အမျှ၊ ကုသိုလ်အမျှ ယူတော်မူကြပါကုန်လော။ သာဓု၊ သာဓု၊ သာဓုပါ။ မြတ်စွာဘုရား ဗုဒ္ဓံ သစ္စာလေးပါး မြတ်တရားကို ပိုင်းခြားတည်တံ့ သိမြင်တော်မူသော မြတ်စွာဘုရားအား ပူဇော်ပြီး နိဗ္ဗာန်ကို မြောက်ပူဇော်ရှိခိုးပါ၏ဘုရား။ Dhammaṃ malidaṃ puridaṃ nibbānpariyatti ဟုဆိုအပ်သော ဆယ်ပါးသော တရားတော်မြတ်ကို ပူဇော်ပြီး နိဗ္ဗာန်ကို မြောက်ပူဇော်ရှိခိုးပါ၏ဘုရား။ သံဃာ မဂ္ဂရံ လေးယောက်၊ ဗလရံ လေးယောက် ဟုဆိုအပ်သော ရှိရသော အရိယသံဃာတော် ရှင်သူမြတ်ပေါင်းတို့အား ပူဇော်ပြီး နိဗ္ဗာန်ကို မြောက်ပူဇော်ရှိခိုးပါ၏ဘုရား။ Mātāpitūnaṃ ပူဇော်ပြီး mātāpitūnaṃ မွေးသည့်မိခင် ကြွေဖခင်အား ပူဇော်ပြီး နိဗ္ဗာန်ကို မြောက်ပူဇော်ရှိခိုးပါ၏ဘုရား။ Ācariyānaṃ ပူဇော်ပြီး ācariyānaṃ သင်ဆရာ မြင်ဆရာ ကြားဆရာ အပေါင်းတို့နှင့်တကွ ဆရာသခင် ကျေးဇူးရှင်အပေါင်းတို့အား ပူဇော်ပြီး နိဗ္ဗာန်ကို မြောက်ပူဇော်ရှိခိုးပါ၏ဘုရား။ နန္ဒောနန္ဒာငါးပါးကို ရှိခိုး၏ဘုရား။ ဤတော်ပေါ်မှာ ကျေးဇူးရှိကြကုန်သော ကျေးဇူးရှိခဲ့ဖူးသော ကျေးဇူးရှင်အပေါင်းတို့နှင့်တကွ အသက်သိက္ခာ ဂုဏ်အားကြီးမား ပုဂ္ဂိုလ်အပေါင်းတို့အား ပူဇော်ပြီး ပူဇော်ရှိခိုးပါ၏ဘုရား။ မြန်မာပေါင်းတို့နှင့်တကွ ဝိနည်းသုဂတဒုက္ခိတသတ္တဝါပေါင်းတို့နှင့်တကွ မြဲမြံမြတ်သောပုဂ္ဂိုလ်ပေါင်းတို့ မိမိတို့လိုလားနှစ်သက်တောင့်တသော ဘုံဘဝသို့ ပြန်နိုင်ကြပါပြီ။ မိမိတို့လိုလားနှစ်သက်တောင့်တသော ဘုံဘဝသို့ ရရှိကြပါစေ၊ ရရှိကြပါစေ။ အားလုံးပဲ မိမိတို့လိုလားနှစ်သက်တောင့်တသော ဘုံဘဝသို့ ရောက်ကြပါစေ။ နဝေတသံပတိသံကိုလည်း ပိုင်ဆိုင်နိုင်ကြပါစေ။ နိဗ္ဗာန်သာ ရွှေမြတ်ကိုလည်း ရောက်ကြပါစေ၊ ရကြပါစေ။ အကျွန်ုပ်ကုသိုလ်ကို အမျှ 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 ပေးဝေပါ၏။ အကျွန်ုပ်ကုသိုလ်များ အမျှ အမျှ အမျှ၊ အကျွန်ုပ်ကုသိုလ်ကို အမျှ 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 ပေးဝေပါ၏။ အားလုံးပဲ သာဓု၊ သာဓု၊ သာဓု။ ရောင်စုံများစွာ။